เราไม่สามารถ ไปไม่ได้ เราไม่รู้จะช่วยใครได้นะ มันเยอะมาก ตอนเนี้ยคนเยอะมากที่ต้องการออกจากบ้าน ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ກໍມາພົບພໍ້ກັບຊ່ອງເບົາດອນສາວຕຸກອີກຄືເກົ່າເດີ. ມາມື້ນີ້ກໍມາພໍ້ກັນຍາມເຊົ້າໆເນາະພີ່ນ້ອງເນາະ ປະມານ 6 ໂມງກວ່າໆເນາະພີ່ນ້ອງ. ແລ້ວຕອນນີ້ຢູ່ທີ່ບ້ານຂອງສາວຕຸກກະຂ້ອນຂ້າງ ອາກາດຂ້ອນຂ້າງເຢັນເນາະພີ່ນ້ອງເນາະ. ຄືຕອນເຊົ້າໆນະ ອາກາດຈະເຢັນເລີຍເນາະພີ່ນ້ອງ ແຕ່ວ່າຍາມກາງວັນນີ້ບໍ່ຄ່ອຍເຢັນປານໃດເນາະພີ່ນ້ອງເນາະ. ຄືອາກາດອາດຈະເຢັນຊ່ວງຕອນເຊົ້າ ແລ້ວກະຊ່ວງຕອນແລງເນາະພີ່ນ້ອງເນາະ. ອາກາດນີ້ເຢັນນະພີ່ນ້ອງ ຈົນບໍ່ຢາກອາບນ້ຳເລີຍເນາະພີ່ນ້ອງເນາະ. ແລະມື້ນີ້ກໍຄືພາກັນຢູ່ບ້ານເນາະພີ່ນ້ອງ ບໍ່ໄດ້ໄປໃສເນາະພີ່ນ້ອງເນາະ. ກ່ຽວເຂົ້າກ່ຽວນ້ຳແລ້ວລຽບຮ້ອຍແລ້ວເນາະພີ່ນ້ອງເນາະ ກໍຄືຢູ່ບ້ານລ້ຽງລູກຄືເກົ່າເນາະພີ່ນ້ອງ. ແຕ່ວ່າທາງເບົາດອນນະ ໄປທຳງານປົກກະຕິເນາະພີ່ນ້ອງເນາະ ເພາະວ່າຊ່ວງຍາມກ່ຽວເຂົ້ານະ ເພິ່ນກະຂໍລາງານນຳອ້າຍເນາະພີ່ນ້ອງ ເພື່ອຈະມາກ່ຽວເຂົ້າກ່ຽວນ້ຳ ເລັ່ງກ່ຽວເຂົ້າໃຫ້ມັນແລ້ວນະພີ່ນ້ອງ ເພື່ອຈະໄປທຳງານເນາະພີ່ນ້ອງເນາະ. ຄືຕອນນີ້ກະກ່ຽວເຂົ້າແລ້ວລຽບຮ້ອຍແລ້ວເນາະພີ່ນ້ອງເນາະ ເພິ່ນກໍຕ້ອງໄປທຳງານຕາມປົກກະຕິເນາະພີ່ນ້ອງເນາະ. ຄືຊ່ວງນີ້ກະລົດປູນກໍຄືໄດ້ຖ້ຽວບ່ອຍເນາະພີ່ນ້ອງເນາະ. ເພິ່ນກໍຕື່ນຕັ້ງແຕ່ຕີ 4 ຕີ 5 ນະພີ່ນ້ອງ ເພື່ອໄປສົ່ງປູນເນາະພີ່ນ້ອງເນາະ. ມາພີ່ນ້ອງ ມາມື້ນີ້ສາວຕຸກກະຈະມາເວົ້າເຖິງທາງປະເທດໄທເນາະພີ່ນ້ອງເນາະ. ທາງປະເທດໄທເພື່ອນບ້ານຂອງເຮົານັ້ນເອງເນາະພີ່ນ້ອງ. ຄືຊ່ວງຕອນນີ້ກະທາງປະເທດໄທກະເຈີວິກິດໜັກເນາະພີ່ນ້ອງເນາະ ກ່ຽວກັບໄພນ້ຳຖ້ວມນະພີ່ນ້ອງ. ຄືສາວຕຸກເອງກະຕິດຕາມຂ່າວຄາວຢູ່ຕະຫຼອດເວລາເນາະພີ່ນ້ອງ. ຄືທາງ FC ຂອງສາວຕຸກເພິ່ນກະໄດ້ເມັ້ນມາບອກສາວຕຸກເນາະພີ່ນ້ອງ ບອກວ່າຕອນນີ້ຢູ່ທີ່ປະເທດໄທນະ ຢູ່ທີ່ຫາດໃຫຍ່ປະເທດໄທນະພີ່ນ້ອງ ຄືເກີດຝົນຕົກ ແລ້ວກະນ້ຳຖ້ວມເນາະພີ່ນ້ອງເນາະ. ສາວຕຸກເອງກະເຂົ້າໄປຕິດຕາມສະຖານະການຢູ່ຕະຫຼອດເວລາເນາະພີ່ນ້ອງ. ຕອນແລກໆ ສາວຕຸກກະຄິດວ່ານ້ຳຖ້ວມຕາມປົກກະຕິຂອງແຕ່ລະປີເນາະ ດຽວມັນກະຫຼຸດນະພີ່ນ້ອງ ສາວຕຸກກະຄິດແບບນີ້ເນາະພີ່ນ້ອງເນາະ. ແຕ່ພໍເຂົ້າໄປຕິດຕາມສະຖານະການໄປເລື້ອຍໆນະພີ່ນ້ອງ ຄືແບບວ່າແຮ່ງໜັກໜ່ວງເຂົ້າໄປນັບມື້ເນາະພີ່ນ້ອງເນາະ. ລະດັບນ້ຳຂຶ້ນ ເພີ່ມຂຶ້ນໄປເລື້ອຍໆນະພີ່ນ້ອງ ຈົນມິດຫຼັງຄາເຮືອນເນາະພີ່ນ້ອງເນາະ. ຕຶກກະ ນ້ຳກະຂຶ້ນໄປເຖິງຊັ້ນສອງຊັ້ນສາມນະພີ່ນ້ອງ. ສາວຕຸກເຫັນແລ້ວ ໂອ້ຍ ສາວຕຸກແບບວ່າອີ່ຕົນເນາະພີ່ນ້ອງເນາະ ອີ່ຕົນສົງສານທາງພໍ່ແມ່ຊາວໄທ ທາງພໍ່ແມ່ທາງປະເທດໄທເນາະພີ່ນ້ອງເນາະ. ຈັ່ງໃດສາວຕຸກກະເປັນຄົນລາວຄົນໜຶ່ງເນາະ ຂໍສົ່ງກຳລັງແຮງໃຈໄປເຖິງທາງພໍ່ແມ່ພີ່ນ້ອງຊາວໄທເນາະພີ່ນ້ອງເນາະ ຂໍໃຫ້ສູ້ໆເນາະພີ່ນ້ອງ. ຈັ່ງໃດສາວຕຸກກະເປັນກຳລັງໃຈໃຫ້ຢູ່ຕະຫຼອດເວລາເນາະພີ່ນ້ອງເນາະ. ຄືແບບວ່າສາວຕຸກເຂົ້າໄປຕິດຕາມຂ່າວຄາວນະ ຄືແບບວ່ານ້ຳກໍເພີ່ມຂຶ້ນເລື້ອຍໆນະພີ່ນ້ອງ ຈົນເຮັດໃຫ້ທາງກູ້ໄພຢູ່ທີ່ປະເທດໄທນະພີ່ນ້ອງ ເຂົ້າໄປຊ່ວຍເຫຼືອທາງປະຊາຊົນທີ່ກຳລັງຕົກຄ້າງຢູ່ໃນຕອນນີ້ນະ ຂ້ອນຂ້າງລຳບາກເນາະພີ່ນ້ອງເນາະ. ສາວຕຸກເຫັນແລ້ວ ສາວຕຸກກະເບິ່ງແລ້ວ ແລ້ວກະຫົດຫູ່ໃຈເນາະພີ່ນ້ອງເນາະ ອີ່ຕົນສົງສານເນາະພີ່ນ້ອງເນາະ. ຈັ່ງໃດສາວຕຸກກະຂໍໃຫ້ທາງພໍ່ແມ່ພີ່ນ້ອງທີ່ກຳລັງປະສົບໄພຢູ່ໃນຕອນນີ້ ຂໍໃຫ້ສູ້ໆເນາະພີ່ນ້ອງເນາະ. ສາວຕຸກເຫັນແລ້ວ ສາວຕຸກກະສົງສານເນາະພີ່ນ້ອງເນາະ. ຄືແບບວ່າທາງກູ້ໄພເພິ່ນກະແບບວ່າພາກັນເຂົ້າໄປຊ່ວຍເຫຼືອກັນໃນຫຼາຍໆພາກສ່ວນເນາະພີ່ນ້ອງເນາະ. ບາງຄົນກະຊ່ວຍອອກມາໄດ້ ບາງຄົນກະຊ່ວຍອອກມາບໍ່ໄດ້ເນາະພີ່ນ້ອງເນາະ ເພາະວ່າທາງເພິ່ນກະເອົາເຮືອໄປຊ່ວຍເນາະພີ່ນ້ອງເນາະ ກະຊ່ວຍມາໄດ້ກະບໍ່ໄດ້ທຸກຄົນເນາະພີ່ນ້ອງເນາະ. ມາພີ່ນ້ອງ ດຽວເຮົາມາຊົມຄລິບໄປນຳກັນເລີຍເນາະພີ່ນ້ອງເນາະ. จุดที่วิกฤตหนักที่สุดก็คือที่อำเภอหาดใหญ่ จังหวัดสงขลานะคะ ที่บอกว่าวิกฤตหนักที่สุด เพราะว่าขณะนี้ยังมีฝนตกอย่างหนักค่ะ ตามการรายงานบอกว่าบางจุดน้ำท่วมสูง น่าຈະສູງເຖິງ 3 ເມດດ້ວຍກັນ ທີ່ສຳຄັນຈົນເຖິງເວລານີ້ກໍຍັງມີຄົນຕິດຄ້າງຢູ່ພາຍໃນອາຄານ ຍັງรอคอยความช่วยเหลือนะคะ ขณะที่ด้านนอกพยายามจะเข้าไปช่วยเหลือ ส่งเรือเข้าไปในจุดที่ประสบภัยอย่างหนัก ก็ไม่สามารถที่จะเข้าไปได้ เราไม่สามารถ ไปไม่ได้ เราไม่รู้จะช่วยใครได้นะ มันเยอะมาก ตอนเนี้ยคนเยอะมากที่ต้องการออกจากบ้าน เดี๋ยวมาช่วย เดี๋ยวมาช่วย เดี๋ยวมา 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 ต้องให้ผู้นำประเทศดูเนี่ยแบบเนี้ย โอ้โหนะ กำลังเราไม่พอ กำลังเราไม่พอ เข้าใจไหม ทุกคนต้องการ ตอนเนี้ยทุกคนต้องการ ทุกคนกำลังจะตายหมดแล้ว ออกซ้าย เดี๋ยวออกซ้าย ออกซ้าย เราดิว ບີບຫົວໃຈເນາະພີ່ນ້ອງເນາະ ສາວຕຸກເບິ່ງແລ້ວ ສາວຕຸກກະຮູ້ສຶກເຈັບປວດຫົວໃຈແທນເນາະພີ່ນ້ອງເນາະ ຄືທາງທີມງານຂອງຄຸນເປິ້ນນາຄອນ ເພິ່ນກະພະຍາຍາມຊ່ວຍເຕັມທີ່ແລ້ວເນາະພີ່ນ້ອງເນາະ ຄືແບບວ່າ ສາວຕຸກເຂົ້າໃຈໃນຄວາມຮູ້ສຶກຂອງເພິ່ນນະພີ່ນ້ອງນະ ຄືແບບວ່າເພິ່ນເຂົ້າໄປເພື່ອຈະຊ່ວຍເຫຼືອຄົນທີ່ກຳລັງຕົກຄ້າງຢູ່ໃນຕອນນີ້ເນາະພີ່ນ້ອງ ແຕ່ເພິ່ນຊ່ວຍອອກມາບໍ່ໄດ້ໝົດທຸກຄົນນະພີ່ນ້ອງ ຄືແບບວ່າພໍແຮ່ງເບິ່ງແລ້ວກະແຮ່ງເຈັບປວດເນາະພີ່ນ້ອງ ຊິບໍ່ໃຫ້ເຈັບປວດໄດ້ຈັ່ງໃດລະພີ່ນ້ອງ ສາວຕຸກເຫັນຄລິບຫຼາຍໆຄລິບເນາະພີ່ນ້ອງເນາະ ຄືແບບວ່າບາງຄົນກະຄືຕິດຢູ່ທີ່ບ້ານນະພີ່ນ້ອງ ອອກໄປໃສບໍ່ໄດ້ເນາະ ບາງຄົນກະຂຶ້ນໄປຢູ່ທີ່ຫຼັງຄາເພື່ອລໍຄອຍຄວາມຊ່ວຍເຫຼືອເນາະພີ່ນ້ອງເນາະ ບາງຄອບຄົວກະມີລູກນ້ອຍພີ່ນ້ອງ ເອົາລູກນ້ອຍນະໃສ່ກະລະມັງລອຍນ້ຳ ເພື່ອເອົາຊີວິດລອດນະພີ່ນ້ອງ ສາວຕຸກເຫັນແລ້ວ ສາວຕຸກກະຫົດຫູ່ໃຈ ແລ້ວກະສົງສານເນາະພີ່ນ້ອງເນາະ ຈັ່ງໃດສາວຕຸກກະຂໍໃຫ້ທາງພໍ່ແມ່ພີ່ນ້ອງຊາວໄທ ທີ່ກຳລັງປະສົບໄພຢູ່ໃນຕອນນີ້ ຂໍໃຫ້ສູ້ໆເນາະພີ່ນ້ອງ ຂໍໃຫ້ອົດໃຈລໍນະພີ່ນ້ອງ ເພາະວ່າສາວຕຸກເຊື່ອໄດ້ເລີຍວ່າທາງຄົນໄທນະ ເພິ່ນບໍ່ຖິ້ມໃຜໄວ້ຂ້າງຫຼັງຢ່າງແນ່ນອນເນາະພີ່ນ້ອງເນາະ ຄືຕອນນີ້ສາວຕຸກເບິ່ງຫຼາຍໆຄລິບເນາະພີ່ນ້ອງເນາະ ກະມີທາງຄຸນຄູຊື່ດັງ ແລ້ວກະມີທາງດາລາຊື່ດັງນະພີ່ນ້ອງ ທີ່ເພິ່ນກຳລັງລວບລວມອາຫານການກິນ ແລ້ວກະພະຍາຍາມຈະເຂົ້າມາຊ່ວຍທາງພໍ່ແມ່ພີ່ນ້ອງທີ່ກຳລັງຕິດຄ້າງຢູ່ໃນຕອນນີ້ເນາະພີ່ນ້ອງເນາະ ມີຫຼາຍໆໜ່ວຍງານທີ່ກຳລັງຈະເຂົ້າມາຊ່ວຍເນາະພີ່ນ້ອງເນາະ ສາວຕຸກຂໍສົ່ງກຳລັງແຮງໃຈ ຂໍໃຫ້ທາງພໍ່ແມ່ພີ່ນ້ອງຊາວໄທນະສູ້ໆເນາະພີ່ນ້ອງເນາະ ສາວຕຸກເອງຂໍເປັນກຳລັງໃຈໃຫ້ເດີເນາະພີ່ນ້ອງເນາະ ໂອເຄພີ່ນ້ອງ ສຳລັບຄລິບນີ້ສາວຕຸກກະຈະຂໍຈົບລົງເທົ່ານີ້ກ່ອນເດີ ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງເບົາດອນສາວຕຸກແດ່ເດີ ສະບາຍດີ ສະຫວັດດີຄ່ະ.